ສະບາຍດີ ສະບາຍດີພີ່ນ້ອງເນາະ. ຄລິບນີ້ກໍຊິພາພີ່ນ້ອງມາເລາະເບິ່ງບັນຍາກາດຢູ່ໄຮ່ຢູ່ນາ ຍາມເກັບກ່ຽວເຂົ້ານາປີເນາະ ຊ່ວງນີ້. ສຳລັບຜູ້ໃດ ຫຼືວ່າທ່ານໃດທີ່ເຂົ້າມາເບິ່ງມາຊົມຄລິບນີ້ ກໍຝາກກົດໄລ ກົດຊັບສະໄຄຣບ ຫຼືວ່າກົດຕິດຕາມ ເພື່ອເປັນກຳລັງໃຈໃນການທຳຄລິບຕໍ່ໄປເນາະ. ຊ່ວງນີ້ກໍເປັນຊ່ວງລະດູເກັບກ່ຽວເຂົ້ານາປີ. ກະຊິລຳບາກແດ່ປີນີ້ ຝົນຕົກຮຳ. ເຂົາກະກ່ຽວໄວ້ ກ່ຽວໄວ້ເຕັມທົ່ງນາຢູ່ ແຕ່ວ່າກູ້ບໍ່ໄດ້ ຝົນກະຕົກເລີຍ. ພາຍຸເຂົ້າຊ່ວງ ຈັກມື້ໃດມັນຈັ່ງຊິຢຸດ. ກ່ຽວແລ້ວ ແລ້ວກໍກູ້ບໍ່ໄດ້ ໄດ້ແຕ່ແນມເບິ່ງ ບໍ່ມີປັນຍາຊິກູ້. ມັນເອົາບັນຍາກາດຊ່ວງ 4 ໂມງແລງມາໃຫ້ພີ່ໃຫ້ນ້ອງເບິ່ງ. ກ່ຽວແລ້ວ ແລ້ວກໍບໍ່ມີປັນຍາກູ້. ກ້ອງກໍຄືຈັ່ງວ່າຢາກມົວພີ່ນ້ອງ. ຊ່ວງນີ້ກໍຊິເປັນຊ່ວງປະມານ 4 ໂມງ 4 ໂມງແລງ. ມື້ນີ້ກໍຝົນຕົກອີກມື້ນີ້ນີ້. ກ່ຽວເຂົ້າຫຼາຍແລ້ວກໍບໍ່ມີປັນຍາຊິກູ້ພີ່ນ້ອງເອີຍ. ເຕັມທົ່ງນາຢູ່. ພາພີ່ນ້ອງມາຟັງສຽງນົກ ສຽງນົກສຽງໜູຮ້ອງຍາມມື້ແລງເນາະ ວ່າຊິເປັນນົກແກ່ນແວ່ນ ນົກເຂົາ ນົກເຂົາສະບາ. ກ່ຽວແລ້ວ ແລ້ວກໍບໍ່ມີປັນຍາຊິກູ້ບາດນີ້ ກ່ຽວແລ້ວ ແລ້ວກໍຝົນຕົກຫ້ຳ. ສຳລັບຄລິບນີ້ກໍຊິຈົບພຽງສ່ຳນີ້ເນາະພີ່ນ້ອງ ເອົາໄວ້ພໍ້ກັນຄລິບຕໍ່ໄປ. ສຸດທ້າຍກໍຝາກພີ່ນ້ອງກົດໄລ ກົດ Subscribe ຫຼືວ່າກົດຕິດຕາມ ເພື່ອເປັນກຳລັງໃຈໃນການທຳຄລິບຕໍ່ໄປເນາະ. ຂອບຄຸນຄັບ.